መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ናይ ዮም አክባር ለቀድም እግልኩም አሚነ ሀይሌ። ከሰልፍ ኩሉ አርእስ አክባር። እት ከረን እብ ሰበት ሕማም ስከር መትፋቀድ ተሀየበ። እት መንደፈራ ወራታት ዓዳት፣ ዓፍየት ወርያደት ጌመመ። ወራታት መርከዝ ሸትል ገርሰት ለአተላለ ህለ። ማሌ ትማሊ 40 ነፈር ቀተለው። እዳረት ትራምፕ እግል መሕዱር እስራኤል ሸርዕየት ተህይብ። ህድግ ዲፕሎማስየት ፍንጌ አምሪካ ወቻይና አንበተ። ምነ አርእስ አክባር፣ አክባር እብ ለሒቡ። ሕማም ስከሪ እግል ዳፍዖት ወራቀቦት ለገብእ ጅህድ ለለዳምዕ እግል ልግበእ፣ ፈሀም ሙጅተማዕ እተ ሕማም እግል ወቀሎት እብ ደረጀት ዓይላት ተቅይር እግል ልትከለቅ መስኡል ፈረዕ ውዛረት ዓፍየት አቅሊም ዐንሰበ ዶክተር ከሰተ ብርሃን ሰለሙን አትፋቀደ። እት ዮም 16 ኖቨምበር እት መዲነት ከረን ምስል አንፋር መሕበር ሐማይም ስከሪ እተ ወደዩ ህድግ ዶክተር ከሰተ ብርሃን፣ ሙነት ርትብት ወሐረከት ገሮብ እት ዳፍዖት ወራቀቦት ናይለ ሕማም ምህም ክምሰልቱ ዲብ ሸሬሕ፣ ሙጅተማዕ እት ሙነቱ ድጉግ እግል ልግበእ ጎማቱ ሀበ። ርኢስ መሕበር እት አቅሊም ዐንሰበ አሰይድ ኪሮስ ሰረቀ ህዬ፣ ዶር ዓይላት እት ዳፍዖት ወራቀቦት ናይለ ሕማም ምህም ሰበት ቱ፣ ለሐማይም ፋርሓም እንዴ ገብአው እብ ሰእየት እግል ልንበሮ፣ እት ፈሀም ሙጅተማዕ ለረከዘት ማርዒት እግል ሊደያ ትፋነ። እት ፈረዕ ውዛረት ዓፍየት አቅሊም ዐንሰበ መስኡል ውሕደት ዳፍዖት ወራቀቦት ለኢለዐዲ ሕማማት ሻብ ሚኪኤል ተክላይ እብ እንክሩ፣ ውዛረት ዓፍየት እግለ ሕማም ወመደረቱ እግል ራቀቦት ምን ደረጀት እስብዳልየት አስክ ለትደህረት መአሰሰት ዓፍየት ሐማይም እንዴ ፈረገው አድውየት እብ ርትብት ገበይ ሀይቦ ክምሰል ህለው ሐበረ። እተ መናሰበት አሰሶት አንድየት እት ወቀሎት ፈሀም እብ ክሱስ ሕማም ስከሪ፣ ነስእ አድውየት ወመትባዳል አፍካር ምህም ምን ገአ፣ ሐማይም አንድየት ዓፍየት እንዴ አሰሰው እግል ልክደሞ መትፋቀድ ትቀደመ። ሙሽተርከት ደንጎባ እት መሕበር ለኢሰጀለው አንፋር እግል ልሰጀሎ ለገብእ ተውዕያት እግል ልትደቀብ፣ እት ወጀዶት አድውየት ወክዳማት ሕክምና መታብዓት እግል ትግበእ ለልብል ወብዕድ አራእ ቀደመው። መክተብ ውዛረት ተዕሊም እት ምዴርየት መንደፈራ፣ እት ዮም 15 ኖቨምበር እታ ወደዩ እጅትማዕ፣ እት ሰነት ድራሰት 2018 ወ2019 ለሰርገለየ ወራታት ዓዳት፣ ርያደት ወዓፍየት ጌመመ። እተ ምን 24 መድረሰት ለትፋገረው ሐድ 120 ሙደርሲን ለሻረከው እት ጌማም፣ መስኡል ውዛረት ተዕሊም እተ ምዴርየት መምህር ገረዝጌር ተወልዴ እተ አስመዐያ ከሊመት፣ ለጌማም ግረ እላ ተሐያስ ለለትሐዝዩ ነዋቅስ እግል ሰይሖት ክምሰል ሰደ ሸርሐ። መስኡል ዓዳት፣ ርያደት ወዓፍየት መምህር ከሰተ ተክለ ህዬ፣ እተ ሐልፈ ክልኤ ሰኖታት ፈዓል ለገብአ በርናምጅ እብ መጆብ ጀዋንቡ ፈዳብ ወሐዋን ወእግቡይ ባልሖቱ እብ ተፋሲል ቀደመ። መምህር ከሰተ እንዴ አትላ፣ ሕዲነ አክትበት ርያደት ወመሻቄ ሙሲቀት ክምሰልሁመ ኢሀለዮት ተእሂል ምነ አግደ መታክል ክምሰልቱ ሐበረ። እት ደንጎባ፣ እት ዓዳት ወርያደት ለረከዘ ተእሂል እብ ትሉሉይ እግል ልትሀየብ፣ እብ ብናእ ሜዳን እዳረት ምዴርየት ወመዓወነት እግል ቲዴ፣ ፈዳይባም ደረሰ እግል አትናየቶት ወብዕድ አራእ እብ ሙሽተረከት ቀደመ። እት ምዴርየት መንደፈራ፣ እት 24 መድረሰት እብትዳእየት፣ ምግባይት ወካልኣይት ደረጀት ሐድ 21 እልፍ ደራሰ ህለው። እት ሐንተ ከዛን ገርሰት ለትበነ መርከዝ ሸትል ቀደም እላ ምን ካርጅ መጽእ ለዐለ ጠለብ ሸትል ሀይአት ንዋይ ዘርእ ኤርትርያ እግል ወጀዶት እብ መቅደረት ከርሱ እግል ልክደም አንበተ። መስኡል ለመርከዝ ሻብ ኤርምያስ ዘርአይ እግል ኤሪና እተ ሀበየ ሐብሬ፣ ቀደም እላ ለሀይአት ሸትል እብ ዐውል ቃሊ ምን ካርጅ ተአመጽኦ ክምሰል ዐለት፣ እትለ ወክድ ላኪን እተ መርከዝ ካፍየት ቅወት በሸር ሰበት ተየመመት፣ እብ ሕፍዘት ለትፈናተ ሸትል ልዳሌ ወለትፈናተ ድዋራት ዐማር ዐድና ልትለአክ ክምሰል ሀለ ሸርሐ። እትሊ ወክድ እሊ፣ ሐድ 20 እልፍ ሸትል አራንሺ፣ ማንጉስ፣ ሌሙን፣ ፓፓዮ ወብዕድ ድሉይ ክምሰል ህለ፣ እብ ብዙሕ ምቅያስ ህዬ ለሔሰ እት እንቱ ክምሰል ረክበው አፍሀመ። እተ መርከዝ ምኤምራይ ሸትል ሻበት ናዝሬት ታደሴ እብ ተረተ፣ እበ እሉ ወደው ማ ወዱ ህለው እት ዕሉም ለአተርገዘ ወራት፣ ምስል ጽበጥ ትርበት ወጀው ዐድና ለናስብ ሸትል ሰበት ለአዳሉ፣ እብ ፍዕል ፍገሪት ሰኔት ልትረከብ ምኑ ክምሰል ሀለ ሐበረት። ሻበት ናዝሬት እንዴ አትሌት፣ ራክባሙ ለህለው በክት፣ እግለ እት ኩልያት እብ ሸርሕ ለረክበው ደርስ እግል ጠወሮት አርደት ጣፍሐት እግሎም ክምሰል ህሌት ወደሐት። ሸዐብ ምዴርየት ፎሮ ነዳፈት ድዋር እንደ አድመነ ምነ ለለዐደ ሕማማት እግል ልዳፍዕ፣ ሙዲርለ ምዴርየት አሰይድ ዑስማን ዐረፋ ምስል እዳሪን 15 እዳራት ደዋይሕ እተ ወደዩ ህድግ አናደ። መስኡሊን እዳራት ደዋይሕ እትሊ መጃል እሊ ሕሱራም እግል ልግብኦ ለአትፋቀደ አሰይድ ዑስማን፣ መሰል ሰኔት ለልዘከረ ለሄረረየ ዐዶታት ክምሰል ህለያ ዲብ ለሐብር፣ እዳረት ደዋይሕ ምን አውለውያታ እንደ ረተበት ትሸቄ እግሉ ክምሰል ህሌት እግል ትሸቄ እግሉ ትፋና። እት አቅሊም ቅብለት በሐር ቀያሕ መስኡል ውሕደት ነዳፈት ድዋር አሰይድ ሐጎስ ሚልክያስ እብ ተረቱ፣ እብ ደረጀት አቅሊም እት 75 ድጌ ወ52 መድረሰት ሙስተርሓት እግል ልሸቄ በርናምጅ ክምሰል ሀላ ሐበረ። እት ምዴርየት ቅሮራ ሙጅተማዕ እት ዳፍዖት ጀራይም ወከጠኣት እበ ወድዩ ለህለ ጅህድ፣ እትለ ሰነት እለ ለሰጀለ ጀራይም ክም ኢሀለ፣ ቃእድ ፖሊስ መርከዝ ፖሊስ ናይለ ምዴርየት ሰርጀንት መሐመድ ኑር ዓይላይ ሸርሐ። እግል ደራሰ ህሚመት ተ ወደዩ እጅትማዕ ተውዕያት ሰርጀንት መሐመድ ኑር፣ እሊ እት ዳፍዖት ጀራይም ወአክጠኣት ለገብእ አብሳር እግል ልትሐፈዝ፣ ዲብ ለአትፋቅድ ምን ጀራይም ወአክጠኣት ሑር ለገብአ እብ አክላቅያት ለትባና ሻብ እት ብንየት ፖሊስ ዶሩ ለአገደ ክምሰል ሀለ ወደሐ። እተ እጅትማዕ እግል መንገፎ ትራፊክ ለከስስ ሸርሕመ እብ አንፋር ፖሊስ ትራፊክ ተሀየበ። ሓይሳም ሙተቅብለትነ አክባር ቀበት ዐድ ዲብል እንደ አትማምና፣ አዘ ለእቱ ንትዐዴ አክባር ካርጅ ቱ። እት ዮም 18 ኖቨምበር እት ፍንጌ ዴሽ ማሊ ወስሉሓም ምባቃን ጻንዓር ምን ክልኢቱ ጀሀት እብ ሑዱ 40 ነፈር ክምሰል ቀተለው ዔማት አክባር እግል ሰብ ሰልጠት ማ ሰብ መዝ ናይለ ዐድ እንደ ዘክረያ ሐበረያ። 24 ምና እብ ህጁም ለትቃተለው ዐሳክር ማሊ ገብኦ እት ህለው፣ 17 ህዬ ስሉሓም ክምሰልቶም ሸርሐ። እበ እት ቅብለታይ ምፍጋር ጸሓይ ናይለ ዐድ ለገአ ነዓር እብ ሑዱ 30 ነፈር ክምሰል ተሓከረው ለሐበረው ቃደት ዴሽ ማሊ፣ ድድ ስሉሓም ለገብአ ዐመልያት እግል ለአተላሌ ክምሰልቱ አትአመረው። ድድ ዴሽ ማሊ ለአማመ ህጁማት ስሉሓም እት ደቅብ መጽእ ክምሰል ሀለ ለሐበረ ተቅሪር፣ እብ ሰበቡ እትለ ሰነት እለ ሌጠ አምኣት ክምሰል ቃተለው ለአፍህም። እት መንጠቀት ምውዳቅ ጸሓይ አፍሪቅያ እብ ዓመት እት ማሊ ህዬ እብ ፍንቱይ ለለትሐረኮ ስሉሓም እግል ደውሾሾት ለገብእ ናይ መንጠቀት ወእድንያይ ጅህድ እስክ ለፍሬ ለቡ ፍገሪት ክምሰል ኢትረከበት ምኑ ልትሸረሕ ሀለ። እዳረት ርኢስ ትራምፕ፣ እስራኤል እት ግንራሪብ ምውዳቅ ጸሓይ በንዩ ለህሌት መሕደሮ ቃኑንያይ ክምሰልቱ ምን ሸርሐት ምን ብዝሓት ጀሀት መዓረደት ሳደፈተ። ወዚር ካርጀት አምሪካ ማይክ ፖምፔዮ፣ እስራኤል በንዩ ለህሌት መሕደሮ እድንያይ ቃኑን ክምሰል ኢከይድ ወእብለ ህዬ፣ እሊ ክም ቃኑናይ ክምሰል ትርእዩ እት ዮም 18 ኖቨምበር ሸርሐት። እዳረት ፈለስጢን ለሸርሕ ነዓር ምግባይ ምፍጋር ጸሓይ ለከየልም ክምሰልቱ ዲብ ሸርሕ እብ ደቅብ ሳቀቱ ህሌት። ለመሕደሮ ቃኑንያይ ክምሰልቱ ሸርሕ ለዐለ እተሓድ አውሮጳ እብ ተረቱ፣ እብ ወዚር ካርጀት አምሪካ ለተሀየበ ሸርሕ ትቃወመዩ። ርኢስ ውዘራእ እስራኤል ቤንያሚን ነታንያሁ ህዬ፣ እግለ እብ እዳረት ርኢስ ትራምፕ ለተሀየበ ሸርሕ፣ ሲያሰት እስራኤል እግል ልሰርገል ለቀድር ለዐበ ምስዳር ቱ እት ልብል ሐመደዩ። አምሪካ እት ቀድየት ግንራሪብ ምውዳቅ ጸሓይ ለባቱ መባጥር እበ ከስስ ለሀበቱ ሸርሕ፣ ርኢስ ውዘራእ ኔታንያሁ እት ሰልጠት እግል ለአተላሌ አርደት እግል ትጥፋሕ ክምሰል ቀድር መሐልሊን ሲያሰት ወግም ለሀይቦ። እስራኤል፣ እት ሰነት 1967 እንደ ወረት ለጸብጠቱ ግንራሪብ ምውዳቅ ጸሓይ ለበኔቱ መሕደሮ፣ ዝያድ ሰር ሚልዮን መዋጥኒን እት ሕድርት እቱ ክምሰል ህሌት ተቃሪር ለአፍህም። አምሪካ ወቻይና እት ዮም 18 ኖቨምበር ናይ ውቁላም ሰብ መዝ ህድግ ዲፕሎማሲ ክምሰል ወደያ ትሸርሐ። ለእት መዲነት ቤጂንግ ለገብአ ወብዝሓም ሰብ መዝ ለሻርከው እቱ ህድግ ዲፕሎማሲ፣ አተላላይ ናይለ ዕላቀት ክልኢተን ለድወል እግል ጠወሮት ገብእ ለህለ ህድግ ክምሰልቱ ተሐበረ። እተ ህድግ እብ ክሱስ እት ባጽሐት ትፋቅ ለትሸርሐ ሐብረ ምንመ ኢህሌት፣ እት ፍንጌ ክልኢተን ለድወል ክሉቅ ለሀላ ፍንጌር ተጃረት እግል ባልሖት አሆታይ ዶር እግል ለህሌ እሉ ክምሰል ቀድር ላኪን ወግም ሀላ። እት ዮም 17 ኖቨምበርመ ውቁላም ሰብ መዝ ተጃረት አምሪካ ወቻይና፣ እት ዮም 17 ኖቨምበር ናይ ተለፉን ህድግ ክምሰል ወደው ልትፋቀድ። እት ፍንጌ ክልኢተን ለድወል ክሉቅ ለሀላ ፍንጌር፣ እግል ዕላቀት ዲፕሎማስየት ተእሲር ወዴ እቱ ክምሰል ሀለ ሙተቅብለት ለሐብሮ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልነ አክባር ቀበት ዐድ ወካርጅ ዲብ ልታን ሀላ፣ ወደሐን።